ܦܪ̈ܓܢܐ ܡܝܩܪ̈ܐ، ܓܢܘܩܠܝܢܢ ܟܘ ܛܝܒܘ ܕܠܬ ܝܘ ܓܠܒܐ ܒܣܝܡܘ، ܝܘܡܐ ܕܬܠܬܘ، ܘܒܘ ܙܒܢܘ ܕܟܬܘܝܢܐ ܝܬܝܒܐ ܣܡܝܢܐ ܐܝ ܬܚܪܙܬܘ، ܢܘܫܐ ܣܡܐ ܨܦܘܚܝܘ هجوم ܥܠ ܐܘ ܒܝܬܘ ܕܘ ܚܒܪܝܕܢ ܕܟܪܢ ܐܝܓܘ، ܡܚܠܐ ܟܝܦܘ ܡܝܠܪܘܠ ܒܘ ܬܪܥܘ ܕܘ ܒܠܩܘܢܝܕܐ، ܘܐܚܢܐ ܒܝ ܬܚܪܙܬܘ ܘܝܢܐ ܗܘܠ ܕܡܟܡܠܢ ܒܬܪ ܐܕܝ ܥܝܢܘ ܡܝܕܢܘ. ܐܘ ܕܘܟܠܢ ܟܠܝܐ ܣܘ ܬܪܥܘ ܕܘ ܒܠܩܘܢܝ ܕܘܟܬܘ ܕܡܚܠܐ، ܒܬܪܝܢܐ ܟܘ ܡܚܘܣܬܐ ܐܝ ܕܘܟܬܘ ܪܒܬܘ ܕܐܝ ܓܪܚܘ ܪܒܘ ܕܛܪܝܠܐ ܠܝ ܟܝܦܘ ܚܢܓܝ ܚܝܨܘ ܡܚܝܠܐ. ܟܬܘܐ ܓܕܘ ܕܠܐ ܥܒܝܪܘ ܠܘܓܠ ܡܚܝܨܝܠܐ ܐܝ ܩܘܪܢܝܬܘ ܕܝ ܟܘܬܘ ܕܘ ܫܒܟ ܕܥܒܪܘܐ، ܐܝ ܩܪܬܘ ܬܐ ܡܩܒܠ ܕܝ ܟܝܦܘ ܘܐܘ ܓܕ ܣܝܡܘܐ ܓܘܢܚܘ ܒܠܟܝ ܪܒܘ ܠܘ ܝܢܐ ܩܝܘ. ܕܟܪܢ، ܡܫܟܠ ܡܩܒܠ ܟܘ ܛܝܒܘ ܝܢܐ ܩܕ ܝܡܐ ܕܡܝܕܘܟ ܡܚܟܝܠܐ ܠܟ ܐܘ ܡܕܐ ܕܗܝ. طبعا ܚܟܘܐ ܚܘܟܬ، ܝܥܢܝ ܚܠܩܢܘ ܛܪܘ ܚܕ ܡܕܐ، ܝܥܢܝ normal ܝܘ ܢܘܫܐ ܟܣܝܡ ܓܘ عجز ܡܐ ܡܝܕܘܢܐ ܕܟܣܝܡܝܢܐ فلان ܒܗܘܢ، ܒܣ ܐܝܢܐ ܩܕ ܟܘܐ ܐܘ ܚܕ ܗܓܘܡܘ ܦܝܣܝܣ ܒܘ ܫܟܠܢܘ، طبعا ܚܟܘ ܡܪܗܢܘ ܐܢܐ ܩܐ ܕܪܓܘ ܚܬܐ ܝܥܢܝ. ܘܐܝܢܐ ܩܕ ܐܝ ܩܪܬܘ ܟܘܝܘ ܚܠܛܘ ܒܘܫ ܝܘܠܘ، ܟܘܝܘ ܡܕܐ ܐܚܪܢܘ، ܝܥܢܝ ܚܕ ܚܕܫܐ ܩܨܝܐ ܒܠܟܝ ܟܡܬܚܡܠ، ܒܣ ܐܝܢܐ ܩܕ ܒܘܕܐ ܐܢ ܕܘܬܐ ܘܗܢܘ ܐܝ ܩܢܛܘ ܥܠ ܐܝ ܩܪܬܘ ܐܝܢܐ ܩܝܘ. ܥܡܢ ܟܝܒܘܟ ܡܨܪܬ ܠܗ، ܥܡ ܬܚܪܙܘܬܘ ܕܟܡܝܣܢ ܒܣܝܪܝܐ TV، ܥܡ ܐܘ ܟܠܝܘܬܐ ܕܟܘ، ܡܝ ܡܕܬܡܘ ܕܓܡܝܕܬ ܝܘ، ܥܡܢ ܟܝܒܘܟ ܡܨܪܬ ܐܘ ܡܝܕܢ؟ ܝܐ ܒܥܝܢܐ ܠܐ ܒܥܝܢܐ مجبور ܡܨܪܝܢܢ ܐܡ ܡܝܕܘܢܢܝ ܒܚܕܘܕܐ، ܝܥܢܝ ܐܘ ܫܘܓܠܘ ܕܟܘ ܣܝܡܝܢܐ، ܘܐ ܛܝܒܐ ܘܐ ܬܚܪܙܘܬܐ ܕܟܘ ܣܝܡܝܢܐ، ܝܥܢܝ ܟܡܥܓܙܝ ܢܘܫܐ، ܠܝܒܢ ܕܡܢܟܪܝܢܐ ܐܘ ܡܝܕܢܘ، ܟܘ ܚܘܙܝܢܘ ܗܪܟܐ monster، ܝܥܢܝ ܟܘ ܚܘܙܝܢܐ ܐܘ ܚܕ structure ܕܟܝܬܘ، ܡܝܩܡ ܗܘܐ ܐ تهديدات ܐܘܬܢ ܗܘܐ ܒ Messenger ܘܬ، ܒܘ Facebook، commentaire، ܐܝܠܝܣܬܐ، ܐܝܠܘܟܣܬܐ، ܝܥܢܝ، ܘܗܘܝ ܐ ܡܝܕܘܢܢܝ ܡܝܩܡ ܣܬܐ ܗܓܘܡܢܝ، ܒܘ ܚܘܕܪܝܕܢ، ܒܘ استوديو ܕܓܘ ܬܪܣܠܘ ܗܘܝ، ܝܥܢܝ، ܠܝܒܢ ܣܘܟܪܝܢܐ ܥܝܢܝܢܐ ܥܠ ܐܘ ܡܝܕܢܘ ܕܟܬܝܘ، ܕܟܝܒܐ ܬܘܝܠܐ ܡܨܝܪܘܬܐ ܥܡ ܐܘ تلفزيون. ܒܣ ܗܢܘ أغلب ܡܕܐ ܦܝܫܝ ܗܘܐ ܐ تهديدات ܒܘ ܒܣܘܥܪܐ ܘܒܡܝܣܡܐ ܒܘ ܢܘܠܘ، ܒܘ internet، ܘܒܬܪ ܒܘ ܚܘܕܪܘ ܕܓܘ ܬܪܣܠܘܣܬܐ ܘܒܘ استوديو ܕSödertälje ܕܟܬܠܢ ܬܡܘ ܗܘܝ ܓܘܫܡܘܢܘ ܝܬܙܕ، ܝܥܢܝ ܬܡܘ ܓܘ ܬܪܣܠܘ ܟܬܘܒܐ ܡܝܕܘܢܐ ܥܠ ܐܘ تهديدات ܥܠ ܐܘ ܫܘܪܘ، ܘܒSödertälje ܐܘ ܡܝܕܢܘ ܗܘܝ ܗܘܐ. ܗܝ ܬܡܘ ܓܘ ܬܪܣܠܘ ܬܒܪ ܗܘܐ ܠܗ ܐܘ ܫܒܟ، ܐܘ ܬܪܥܘ ܕܐܒܝܥܝ، ܝܥܢܝ ܡܚܪܘܝ ܘܟܬܘܒܐ ܥܠ ܫܘܪܘܢܐ. ܘܗܪܟܣܬܐ، ܝܥܢܝ ܡܝܩܡ ܥܘܕ ܒܟܡܘ ܫܢ̈ܐ ܗܘܐ؟ ܗܘܝ تقريبا 4 ܫܢ̈ܐ. ܝܥܢܝ، ܐܝܢܐ ܩܕ، ܝܥܢܝ، ܟܘܐ ܗܘ ܚܕ ܐܘ ܫܟܠ ܦܝܣܝܣ، ܚܕ مجبور ܡܘܕܠܐ ܓܬܝ، ܘܐܝܢܐ ܩܝܣܬܐ ܣܝܡܘܠܢ ܡܫܟܠܢ ܥܠ ܐܘ ܦܘܠܝܣ، ܘܥܘܕܣܬܐ ܡܫܟܠܢ ܥܠ ܐܘ ܦܘܠܝܣ، مجبور، ܝܥܢܝ، ܚܕ ܡܘܝܕܐ ܕܘ ܒܘܪܝܕܐ ܘܣܘܝܡ ܐܘ ܡܕܐ ܕܟܠܘܙܡ، ܐܝܢܐ ܩܕ ܗܘܐ ܗܘ ܚܕ ܦܝܣܝܣ، ܝܥܢܝ، ܘܫܝܠܘ. ܟܬܠܘܟ ܟܫܠܘ، ܟܬܠܘܟ شبهة ܡܕܐ ܢܘܫܐ ܡܥܝܢܘ، group ܡܥܝܢܘ، ܥܡܘ ܡܥܝܢܘ؟ ܝܐ ܠܝܒܝ ܕܘܡܢܘ ܐܫܡܕ group ܝܐ ܥܡܘ، ܒܣ ܟܝܒܝ ܕܘܡܢܘ ܡܢ ܠܝܒܐ ܬܘܐ. ܝܥܢܝ، ܒܡܘ ܡܘܝܘ ܠܬܢܐ ܐ ܡܟܣܝܟܢܝܐ، ܠܬܢܐ ܐ ܓܦܘܢ ܘܠܬܢܐ ܐ ܟܝܢܝܐ، ܝܥܢܝ. ܐܚܢܐ ܥܠ ܡܢ ܟܘ ܡܫܓܘܠܝܢܐ، ܐܘ ܙܘܗܪܘ ܥܠ ܡܢ ܟܘ ܓܪܫܝܢܐ، ܥܠ ܐܝܢܐ ܓܪܘܦܬ ܟܘ ܓܪܫܝܢܐ، ܒܚܪܝܬܘ ܝܕܝܥܐ ܝܢܐ. ܠܝܒܝ ܕܘܡܢܘ ܗܢܘ ܝܘ ܝܐ ܗܢܘ ܝܘ، ܒܣ ܟܝܒܝ ܕܘܡܢܘ ܐܝܢܐ ܡܢܗ ܠܐ ܦܝܬܘܢ. ܝܥܢܝ، ܐ ܓܪܘܦܬ ܠܬܢܐ هدف ܠܐ ܬܚܪܣܝܘܬܐ ܘܠܘ ܙܘܗܪܘ ܕܟܘ ܓܪܫܝܢܐ ܥܠܗ، ܠܐ ܦܝܬܘܢ، ܝܥܢܝ. منطق ܟܘ ܡܘܦܬܐ ܟܢܘ، ܡܢ ܟܝܒܐ ܬܘܐ، ܡܢ ܠܝܒܐ ܬܘܐ. ܒܣ concrete ܟܝܒܘܟ ܕܡܬ ܙܕ ܥܠ ܡܢ ܟܝܒܐ ܕܘܬܐ ܘܟܫܠܘ؟ ܥܘܕܘ ܐܬܝܠܢ ܐܚܢܐ ܐܝܠܝܣܬܐ، ܐܝܠܘܟܣܬܐ، ܠܝ ܟܪܘܠܝܢܣܬܐ، ܠܘ ܢܡܪܘܕܣܬܐ، ܐܬܝܠܢ تهديدات ܡܟܘܪܡܓ، ܝܥܢܝ، ܗܬܐ ܠܐ ܬܝܘܗܢܘ. ܘܟܠ ܕܗܘܝܠܢ ܡܕܐ ܕܡܘܦܩܠܢ ܐܝ ܫܪܘܠܘܬܘ ܕܟܘܪܡܢܓ، ܘܕܓܪܘܦܬ ܟܘ ܫܘܓܠܝ ܥܡܗ ܒܝܢ ܕܘ ܥܡܝܕܢ، ܐܬܝ ܡܬܦܥܠܘܢܘܬܘ، ܐܬܝ تهديدات ܦܬܝܚܐ، ܒܬܠܘܙܝܢܐ ܡܝ ܓܕ ܡܘܚܝܢܐ ܠܢܝ، ܓܕ ܡܚܫܘܝܢܢ، ܝܥܢܝ، ܐ تهديدات ܐܢܝ ܗܘܢ ܦܬܝܚܐ. So، ܝܥܢܝ، ܐܢܝ ܠܐ ܬܘܝܢܐ ܡܟܘܪܡܢܓ، ܐܢܝ ܡܢ ܢܘܫܐ ܕܟܘ ܥܒܕܝ ܥܡ ܟܘܪܡܢܓ. ܐܝ، ܝܥܢܝ، ܒܚܪܝܬܘ ܐܝ agenda ܕܟܘܪܡܢܓ ܐܚܢܐ ܟܘ ܗܢܝܢܐ. ܗܢܝ ܟܝܬܘ group ܡܐ ܒܝܢܘܬܝܢܐ ܕܟܘ ܫܘܓܠ ܥܡܗ، ܠܟ ܫܘܓܠ ܥܡܗ، ܐܚܢܐ ܐܝ agenda ܕܟܘܪܡܢܓ ܕܟܘ ܡܚܬܝܢܐ ܠܗ ܒܘ هدف. ܗܢܝ ܟܘ ܚܘܕ ܡܢܗ ܐܢܘ ܫܝܠܘ ܚܪܢܘ، ܝܥܢܝ. ܐܢܐ ܡܩܡ ܟܡܐ ܝܘܡ̈ܐ ܡܘܦܩܘܐ ܠܝ ܟܬܒܬܐ ܥܬܝܩܬܐ ܕܗܘܝ ܠܙܡ 100 ܫܢ̈ܐ ܕܚܣܘܐ ܕܘ ܟܬܝܒܘܐ ܝܠܗ، ܒܛܪ ܡܬܪܓܡܘܐ ܠܝ ܠܬܘܪܟܘܝܐ، ܥܠ ܐܝ ܡܫܬܘܬܦܢܘܬܐ ܕܟܘܪ̈ܕܘܝܐ ܐܝܕܪ ܒܘܩܛܠܗ ܐܢ ܐܪ̈ܡܢܘܝܐ ܘܡܫܝܚܝ̈ܐ ܒܥܕܢܐ 1909. ܟܬܒܠܗ ܠܝ ܠܚܕ ܐܫܡܗ ܡܙܘܪܘܝܐ ܘܫܡܗ ܠܐ ܬܝܘ، ܒܣ ܟܡܐ ܚܕ ܟܘܪܕܘܝܐ، ܟܐܡܪ ܐܘ ܡܕܐ ܕܟܐ ܟܬܒܐ 99% ܕܘܓܠܐ ܝܘ، ܘܗܕܟܐ ܥܘܝܩܠܘܟ ܡܐ ܟܘܪܕܘܝܐ ܓܠܒܐ، ܟܐ ܗܘܓܡܬ ܥܠ ܟܘܪܕܘܝܐ، ܝܥܢܝ ܒܘ ܦܝܡܐ ܗܘܟܐ ܣܡܠܗ critique، ܡܕܥܪ ܠܝ ܥܠܗ، ܒܣ ܗܘܟܐ ܒܘ ܢܩܐ ܕܘܬܢ ܡܚܠܩܝ ܕܘܣܐ ܕܬܪܬܝ ܟܐ ܒܬܘܝܐ ܒܠܟܐ ܐܝ نتيجة ܕܐ ܡܕܢܢܝ. ܐܝ ܗܘܟܐ ܝܘ ܟܕܡܪܠܝ ܠܝܒܝ ܢܘܛܪܢܐ ܡܗܢܐ ܕܠܬܐ علاقة ܥܡܝܢܐ ܝܐ ܕܠܐ ܟܐ ܓܪܫܝܢܐ ܐܘ ܙܘܗܪܐ ܥܠܝܗ ܢܘܛܪܢܐ، ܠܝܬ سبب ܢܘܫܐ غير ܕܣܝܡ ܗܘܟܐ ܡܕܐ. ܝܥܢܝ ܠܐ ܬܝܘ منطق. ܐܝܢܐ ܩܝܘ ܚܕ ܟܐ ܦܐܫ ܡܢܟܝ ܒܝܬܘܗ، ܐܘܦܘܢܘ ܝܘ، ܝܥܢܝ ܠܟ ܠܙܡ ܚܕ ܦܬܝܚܐ ܕܐܡܪ ܗܢܘ ܝܘ، ܗܢܘ ܝܘ، ܗܢܘ ܝܘ. ܒܣ ܚܣܪܐ ܟܐ ܒܕ. ܐܝ، ܡܝܢܐ ܚܣܪܐ ܟܐ ܒܕܬ ܝܘ، ܗܬܐ ܩܪܚܬܘ ܝܥܢܝ. ܐܘ ܥܕܘ ܡܢ ܟܬܘ، ܝܥܢܝ، ܡܫܚܠܦ ܡܕܐ ܒܘ شكل ܕܘ ܥܒܘ ܕܘ ܕܝ ܪܦܘܢܘܝܐ ܕܐ ܡܕܢ̈ܐ ܕܐ ܛܝܒ̈ܐ ܕܟܐ ܡܝܬܗܘܐ ܘܫܪܪܐ ܕܟܐ ܡܝܬܗܘܐ حاضر ܕܐ ܨܒܘܬܢ̈ܐ ܕܟܡܝܢܐ؟ ܠܐ، ܗܢܘ، ܝܥܢܝ، ܠܝܒܢ ܡܩܒܠܝܢܐ ܬܘܝܢܐ ܝܣܝܪ̈ܐ ܥܠ تهديدات ܕܢܘܫܐ. طبعا ܚܕ ܟܣܘܝ ܡܘܚܟܘܐ ܕܐ، ܬܘܝܐ ܡܚܝܣܘ، ܘܐܕܘ ܒܘܪܐ ܕܐ ܓܡܘܝܕ، ܘܗܬܐ ܐܘܢܘ ܡܫܟܠܝ ܠܘ ܦܘܠܝܣ، ܐܬܡܠ ܣܥܝܐ ܟܡܠܬܐ ܝܬܝܒܐ ܝܢܐ ܣܘ ܦܘܠܝܣ، ܡܕܐ ܗܢܘ ܬܫܪܘܪܐ ܝܪܝܟܘ، ܘܚܙܠܗ ܝܥܢܝ ܚܪܐ ܓܠܒܐ ܓܬܝ ܒܘ ܫܝܘܠܘ، ܘܫܝܘܠܘ ܠܐ ܬܝܘ ܫܝܘܠܘ، ܝܥܢܝ ܕܝܕܢ ܒܣ. ܐܘ ܫܝܘܠܘ ܣܘܟܪܐ ܕܦܝܡܐ ܕܥܡܘ ܝܘ، ܣܘܟܪܐ ܕܦܝܡܐ ܕتلفزيون ܝܘ، ܣܘܟܪܐ ܕܐܘ ܩܢܠ ܝܘ، ܝܥܢܝ ܐܝܢܐ ܩܕ ܡܙܝܥܐ ܕܐܫܓܘܠܐ ܣܘܟܪܝ ܦܝܡܐ، ܐܢܘ ܣܘܟܪܐ ܕܐܘ تلفزيون ܣܬܐ ܝܢܐ ܩܝܘ. ܡܘܚܐ، ܝܥܢܝ، ܐܚܢܐ ܠܓ ܡܝܕܝܢܐ، ܝܥܢܝ، ܠܓ ܡܚܠܦܝܢܐ ܡܕܐ، ܓܕ ܣܝܡܝܢܐ طبعا ܐܕܘ ܒܘܪܝܕܢ، ܒܣ ܒܘ ܚܛܘܛܐ ܣܝܡܘܩܘ ܕܘ تلفزيون ܕܐ ܦܪܘܣܐ ܕܐ ܡܕܐ ܠܓ ܡܫܚܠܦ، ܝܥܢܝ. ܠܘ ܕܘܬܝܢܐ ܗܪܟܐ ܠܝ ܕܘܟܬܘ، ܒܘ ܦܪܟܬܝܟ ܕܟܐ ܡܪܝ ܕܪܒܘ ܥܕܘ ܟܠܝܢ ܗܪܟܐ ܒܕܪܬܘ ܟܐ ܒܗ حضور 10 ܡܬܪ̈ܘܬ ܡܝ ܕܘܟܬܘ ܕܡܚܠܩܐ ܐܝ ܟܝܦܘ، ܟܝܬܘ ܕܘܟܬܘ ܚܠܝܬܘ ܕܟܦܐ ܡܚܠܩܝ ܠܗ ܐܘ ܚܪܢܘ ܣܘܓܘ ܝܪܝܟܘ ܝܘ ܠܩܘܕܪܝ. ܐܘ ܡܕܐ ܕܐܘܢܘ ܒܬܪ ܕܝܪ ܝܘܡܘ ܡܚܠܝ ܒܝܫܥܬܘ ܡܠܝ ܚܘܙܝܢܘ ܒܝܫܥܬܘ ܕܘ ܙܒܢܘ ܡܩܐ ܟܘܐ، ܐܘ ܡܕܐ ܕܦܗܡܢܘ ܗܫܝܟܐ ܒܗܪܘܐ، ܝܥܢܝ، ܢܘܬܐ ܢܘܫܐ ܣܘܝܐ ܡܘܚܐ ܒܘ ܒܗܪܘ، ܘܡܓܢ ܣܝܡܝ ܠܗ مشكل ܟܘ ܚܘܙܬ ܐܝ حركات. ܝܐ ܗܬܐ ܗܢܘܝܘ، ܝܥܢܝ، ܚܕ ܚܐ ܝܥܝܢܘ ܒܝܥܝܢܘ ܟܘܡܪ، ܟܘ ܒܥܕܘ ܒܗ message ܠܚܪܢܘ، ܘܒܬܪ ܐܘܢܘ ܐܝ ܕܘܟܬܐ ܕܟܘ ܝܬܘܢܘ، ܐܝ ܓܥܕܬܐ ܠܟ ܢܦܩܘ ܠܕܘܟܬܐ ܚܪܬܐ. ܝܥܢܝ، ܐܘ ܚܕ ܠܐ ܬܝܘ ܝܬܝܒܐ ܗܪܟܐ، ܠܟ ܝܘܣܩ ܠܗܪܟܐ. ܠܝܬܘ ܕܪܒܘ ܕܥܒܪ ܘܢܘܦܩ ܡܪܟܐ. ܘܐܘ ܒܝܬܐ ܕܝ ܒܝܬܘ ܚܪܘܝܐ. So، ܐܘ ܚܕ ܐܬܝ ܕܣܡܠܗ ܐܘ ܡܝܕܢܘ، ܒܝܕܥܬܘ ܐܬܝ، ܟܬܘܐ ܠܗ فكر ܐܬܝ، ܘܐܘ شكل، ܝܥܢܝ، ܕܣܡܠܗ ܣܬܐ démonstratif ܣܡܠܗ، ܝܥܢܝ، ܗܬܐ ܐܘ ܦܘܠܝܣ ܣܬܐ ܐܝܢܐ ܩܕ ܡܚܟܝ ܠܗ ܙܥܘܪܝܘܬܢܝ، ܐܘܡܪ ܒܬܪ ܡܬܟܬܬ ܐܘܚܐ ܒܝܬܘ ܝܬܝܒܘ، ܓܥܕܐ ܕܠܟ ܢܦܩܘ ܠܕܘܟܬܘ، ܝܥܢܝ، ܗܢܘ ܟܪܚ ܐܥܠܘܟ، ܝܥܢܝ. ܡܘܚܐ ܗܢܘ ܟܬܘܐ ܠܗ message، ܝܥܢܝ. ܐܝ ܩܪܬܝܕܘܟ، ܐܝ ܡܕܡܝܕܘܟ ܘܐܢܝ ܝܬܝܒܐ ܝܢܐ ܗܪܟܐ ܒܚܣܪܐ ܚܪܬܐ ܕܠܘܠ مقابل ܕܘ شباك ܕܘ ܓܡܢܘ. ܟܡܬ، ܝܥܢܝ، ܒܝܕܥܬܘ ܚܙܠܗ ܬܡܘ معايشة ܡܚܠܗ ܒܝ ܓܡܐ ܘܠܘ ܒܚܪܢܐ؟ ܐܝ، ܠܝܒܗ ܚܕ ܡܦܬܟܪ ܡܕܐ ܚܪܢܘ، ܟܘ ܚܘܙܬ ܗܪܟܐ، ܝܥܢܝ، ܚܦܪܠܗ ܒܘ ܗܢܘ ܕܘ ܬܪܥܘ، ܓܠܒܐ ܚܦܪܠܗ ܥܡܘܩܘ ܐܝ ܟܝܦܘ. ܘܕܥܒܪܘܐ ܗܝ ܒܣ 2-3 ܣܢܬܝܡܐ ܠܝܒܗ ܕܥܒܪܘܐ مقابل ܕܝܕܝܢܐ ܐܝ ܩܪܬܘܝܬܘܬܘ، ܝܥܢܝ. ܐܫܒܟܢܝ ܝܢܐ ܩܕ ܡܬܘܪܝ، ܓܕ ܬܘܝܢ ܚܕܝ ܒܘܡܒܐ، ܝܥܢܝ، ܓܕ ܠܘܩܢ ܗܢܐ ܐ ܕܚܝܟܬ ܒܥܝܢܘܬܐ ܕܢܘܫܐ، ܝܥܢܝ، ܓܕ ܡܚܪܘܐ ܡܕܐ. ܗܬܐ ܒܣ ܫܢܣܝܘ ܕܩܝܬܘ، 2 ܣܢܬܝܡܐ ܕܩܝܬܘ ܠܘܓܠ، ܓܕ ܥܒܪܘܐ ܠܘܓܠ ܐܝ ܟܝܦܘ. ܡܩܐ ܟܐ ܒܗ ܪܒܬܘ ܐܝ ܟܝܦܘ؟ ܐܝ ܟܝܦܘ ܓܪܫ ܠܝ ܠܗ ܣܪܛܘܬܐ، ܒܣ، ܝܥܢܝ، ܒܝ ܙܘܪܟܐ ܕܙܒܛ ܘܝܢܘ ܠܗ ܒܝܕܝ، ܝܥܢܝ، ܪܒܬܪ ܡܕܘ ܟܘܡܐ ܗܘܐ، ܘܟܝܦܘ ܩܘܪܬܘ ܗܝܒܘܠܢ ܠܘ ܦܘܠܝܣ، ܝܥܢܝ، ܟܠܐ ܣܝܕܐ. ܓܒܝ. ܘܦܘܠܝܣ ܟܬܠܗ group ܐܫܡܗ، ܗܢܝ ܕܟܘ ܡܦܬܫܝ ܥܠ ܒܘ ܣܘܝܕܝ ܟܡܠܗ hatbrott och demokratibrott، ܝܥܢܝ ܬܘܪܝ ܐܝ ܕܝܡܘܩܪܛܘܝܬܘ ܘܕܘ ܟܪܗܬ ܕܟܘ ܣܝܡܝ ܘܗܬܐ ܟܡܬܝܩܢܘ ܥܒܪܘ ܒܘ ܟܬܓܘܪܝܐ. ܐܝ ܒܠܐ ܚܘܙܝܢܐ ܗܫ ܐܘ rubricering ܐ مسائلܢܝ ܠܐ ܡܪܠܢ ܡܕܐ، ܐܬܡܠ ܝܥܢܝ ܣܘ ܦܘܠܝܣ ܘܝܢܘ ܣܥܝܐ ܡܕܐ. ܟܢܘܛܪܢܘ ܡܫܕܪܠܢ ܠܗ ܐ ܣܪܛܘܬܐ ܒܬܪ، ܓܕ ܡܫܕܪܝ ܠܗ ܠܕܘܟܬܘ ܚܪܬܘ ܠܣܬܟܘܢ ܚܪܢܘ ܒܣܬܘܟܗܘܠܡ ܘܡܬܡܘ ܓܕ ܘܬܠܢ ܐܝ ܟܘ ܓܡܚܬܝ ܠܗ ܝܥܢܝ. ܒܬܪ ܗܪܟܐ ܟܝܬܘ ܝܥܢܝ ܗܢܘ ܝܥܢܝ ܐܝܢܐ ܩܕ ܚܟܡܐ ܚܕ ܐܦܠܩܢܝ ܟܠܗ ܥܠ ܚܕܘܕܐ، ܟܘ ܚܘܙܬ ܟܝܬܘ ܡܘܢܣܬܪ، ܟܝܬܘ ܛܟܣܘܢܘܬܘ ܘܟܝܬܘ ܦܟܪ ܒܐܬܪܐ، ܝܥܢܝ. ܡܘܚܣܬܐ ܡܬܝܩܢܘ ܡܚܬܝܠܐ ܒܘ ܟܬܓܘܪܝܐ. ܐܘܟܝ، ܗܢܘ ܡܕܐ ܕܟܝܬ ܓܒܝܢܐ ܐܘ ܥܕܘܝܘ، ܒܬܪ ܐܝܢܐ ܩܕ ܗܘܝ ܡܛܘܪܘܢܘܬܘ ܡܕܐ ܒܬ ܬܚܪܙܘܬܘ ܕܩܡܘܬܝܢܐ ܟܝܒܢ ܕܥܘܪܝܢܐ. ܡܬܡܢܝܢܐ ܕܠܘ ܕܘܥܪ ܡܕܘܢܐ ܡܘܫܟܠܢܘ ܡܥܓܙܘܢܐ ܒܓܘܫܡܘܢܘ ܒܘ ܦܝܙܝܟ ܕܕܘ ܗܓܘܡ، ܐܢܘ ܢܫ̈ܐ ܐܝ ܚܐܪܘܬܬܐ ܟܦܐ ܡܫܓܘܠܝ ܣܝܡܝ ܟܪܝܬܝܟ ܡܕܥܪܝܢܐ ܥܠܝܗ، ܒܣ ܒܘ ܫܟܠܢܘ ܐܝܢܐ ܩܕ ܐܬܝܘ، ܟܘ ܡܝܕܘܟ ܕܡܠܘ غير ܕܪܓܘ. ܬܘܕܝ ܓܠܒܐ ܘܛܠܒܝܢܐ ܥܠܘܟ ܚܘܠܡܘܢܘ ܒܘ ܨܒܘܬܬܐ. ܬܘܕܝ.